ပြည်သူပြည်သား ပေါလုအားလုံး သာလီစွာပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ အေနေ့ ရခိုင်သက္ကရာဇ် 1386 ခုနှစ် တဘုတ်လပြည့်ကျော် 11 ရက်၊ ခရစ်နှစ် 2025 ခုနှစ် မတ်လ 24 ရက် တနင်္လာနေ့ မိုးထာဖဲ တိုင်းအတာရေ သတင်းတွေကို စတင်ထုတ်လွှင့် တင်ဆက်ပြီးလို့ ဖြစ်ပါတယ်။ အေနေ့ မိုးထာဖဲ သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ အကျော် မြတ်လီဘီက ပူးတွဲတင်ဆက်ပြီးလို့ဖို့ ဖြစ်ပါတယ် ။ ဟုတ်ပါတယ် မ မြတ်လီဘီ။ ဒီနေ့ မိုးထာဖဲမှာ နားထောင်ကြရဖို့ ပြည်တွင်းသတင်းတွေကတော့ စစ်ကြောင်း မြင်မိလို့ သံတွဲဒေသခံတစ်ယောက် ခြေထောက်တစ်ဖက် ပြတ်ထွက်လာရပါတယ်။ တောင်ကုတ်ဒေသထွက် ငါးသပိတ်ခြောက် ရောဩဂုတ်လ ဟိန်းနေပါတယ်။ စစ်ကြောင်း မြင်မိလို့ တောင်ကုတ်ဒေသခံတစ်ယောက် ပြင်းထန်ဒဏ်ရာ ရခရေ သတင်းတွေပါ။ မ မြတ်လီဘီဘက်ကို ရောက်ရှိနေတဲ့ ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးပါနော် ။ ဟုတ်ပါပြီ ကိုထွန်းစံအောင်။ အကျော်ဘက်သို့ ရောက်ရှိနေတဲ့ ပြည်ပသတင်းတွေကတော့ ကျိုက်ထိုမြို့နယ်မှာ စစ်ကောင်စီတပ်က သာသနာနယ်မြေအတွင်းသို့ လက်နက်ကြီး ပစ်ခတ်လို့ ပန်းစင်းတစ်ပါး ပျံလွန်တော်မူခပြီးကေ နှစ်ပါး ဒဏ်ရာရလာပါရေ။ ဂါဇာကို အစ္စရေးလေကြောင်း ထပ်တိုက်လို့ ဟာမတ်စ်နိုင်ငံရေးခေါင်းဆောင် အပါအဝင် လူအယောက် 30 သေဆုံးလာပါရေ။ တောင်ကိုရီးယားမှာ တောမီးလောင်မှု ဖြစ်ပေါ်လို့ လေးယောက် သေဆုံးပြီးကေ လူပေါင်း 1500 ကျော် ဘေးလွတ်ရာသို့ ရွှေ့ပြောင်းထားရ သတင်းနဲ့ အရမ်းစိတ်ဝင်စားဖို့ကောင်းရေ အားကစားသတင်းတွေကိုလည်း တင်ဆက်ပြီးလို့ဖို့ ဟိန်းပါရေ။ အကိုဘက်သို့ ရောက်ရှိနေတဲ့ သတင်းတွေကို အရင်ဦးဆုံး တစ်ခေါက်လောက် ပြောပြပေးပါလား။ ဟုတ်ပါတယ် မ မြတ်လီဘီ။ အရင်ဆုံးတစ်ပုဒ်အနေနဲ့ စစ်ကြောင်းကို မြင်မိလို့ သံတွဲဒေသခံတစ်ယောက် ခြေထောက်တစ်ဖက် ပြတ်ထွက်လာရေ သတင်းပါ။ သံတွဲမြို့နယ်မှာ အရင်က အကြမ်းဖက်ဖက်စစ် စစ်ကောင်စီတပ် ထောက်ထားခရေ စစ်ကြောင်းတစ်လုံးကို မတ်လ 20 ရက်နေ့ မိုးထာဖဲမှာ တက်နင်းမိခရေအတွက် ဒေသခံတစ်ယောက် ခြေထောက်တစ်ဖက် ပြတ်ထွက်လာရေလို့ ဒေသခံတွေက ပြောပါရေ။ ခြေထောက်တစ်ဖက် ပြတ်ထွက်လာရေ လူစား သံတွဲမြို့နယ် ရီဖူရွာက အဖ ဦးတောင်အေးသား မောင်စံဝင်း ဖြစ်ပါရေ။ မောင်စံဝင်းစား မတ်လ 20 ရက်နေ့ မိုးထာ 9 နာရီလောက်က သူနေထိုင်ရေ ရီဖူရွာ အနားတစ်ဝိုက်မှာ ထောင်ခရီလာရှင် အရင်က အကြမ်းဖက်ဖက်စစ် စစ်ကောင်စီတပ် ထောက်ထားခရေ စစ်ကြောင်းတစ်လုံးကို တက်နင်းမိမနာ ပေါက်ကွဲမှု ဖြစ်ပေါ်ခရေလို့ ဒေသခံတစ်ယောက်က Arakan Princess Media သို့ ပြောဆိုထားစပါ။ ယင်းပေါက်ကွဲမှုကြောင့် မောင်စံဝင်း၏ ညာဘက် ခြေခုံ ပြတ်ထွက်လာပြီးကေ လက်ရှိမှာ ဆေးကုသမှု ခံယူနေရရေလို့ ဆိုပါရေ။ အာရက္ခပြည်သူ့တော်လှန်ရေး အစိုးရအနေနဲ့လည်း အာရက္ခဒေသတွင်း မိုင်းနဲ့ စစ်ကြောင်းလက်နက် အန္တရာယ် ပညာပေးဟောပြောပွဲတိ မိုင်းအန္တရာယ်ဆိုင်ရာ သတိပေးစာပုဒ်တိ မိုင်းအန္တရာယ်ဆိုင်ရာ အသိပေး လက်ကမ်းစာစောင်တိ ဖြန့်ဝေစွာတိ မိုင်းရှင်းလင်းရေး လုပ်ငန်းတွေကို အောင်တဲ့အားတဲ့ လုပ်ဆောင်လို့ ဟိန်းနေပါရေ။ တောင်ကုတ်ဒေသထွက် ငါးသပိတ်ခြောက် ရောဩဂုတ်လ ဟိန်းနေရေ သတင်းပါ။ တောင်ကုတ်မှာ ဒေသထွက် ငါးသပိတ်ခြောက်တိ ဈေးကွက်မှာ ဝယ်ယူသူ များပြားနေမိကေ ရောဩဂုတ်နေရေလို့ ဒေသခံတိ လုပ်သားတွေက ပြောပါရေ။ ကျွန်တော်တို့မှာ အရင်က စစ်ကောင်စီလက်ထက်က ပင်လယ်ပြင်မှာ ငါးဖမ်းလုပ်ငန်းတိ ကောင်းကောင်း မလုပ်နိုင်ခပါ။ ယင်းသူတို့က ငါးဖမ်းခွင့် ပိတ်ပင်ခရေပင် ငါးဖမ်းလို့ တွေ့ကေလည်း မတရား ဖမ်းဆီးရိုက်နှက်ပနာ သတ်ပုတ်စွာတိတော့ ဟိန်းပါရေ။ အေကိုတစ်ခါ မတူလိုက်ပါရ အာရက္ခပြည်သူ့တော်လှန်ရေး အစိုးရက ပင်လယ်ပြင်မှာ လွတ်လွတ်လပ်လပ် ငါးဖမ်းခွင့် ပေးထားပါရေ။ ယင်းနဲ့ ငါးလုပ်ငန်းတိလည်း ပြန်လို့ လည်ပတ်နေလို့ ငါးခြောက်တိလည်း ရောဩဂုတ်နေပါရေ။ အဓိကတော့ လက်ရှိ ငါးသပိတ်ခြောက်တိ ပိုလို့ ရောဩဂုတ်နေပါရေလို့ ငါးသပိတ်ခြောက်လုပ်ငန်း လုပ်ကိုင်နေရေ ခုတ်လုပ်သူ ဒေသခံတစ်ယောက်က Arakan Princess Media သို့ ပြောပါရေ။ လက်ရှိမှာ ငါးသပိတ်ခြောက် တစ်ပိဿာကို 4 သောင်းလောက်ထိ ဈေးကွက်ရနေရေလို့လည်း သိရပါရေ။ ယင်းပြင် ငါးသပိတ်ခြောက်တိကို ကျောက်တော်၊ မြောက်ဦး၊ မင်းပြားမြို့နယ်တိက ကုန်သည်တချို့ လာရောက်ဝယ်ယူနေကြတဲ့ပင် လက်ရှိသူ့မှာ တစ်ခါရောင်းကေ ပိဿာ 100 လောက်ထိ ရောင်းထွက်နေရေလို့လည်း သူက ပြောပါရေ။ အကြမ်းဖက်ဖက်စစ် စစ်ကောင်စီစွာ ရခိုင်မှာ တကျော့ပြန်တိုက်ပွဲ စတင်ဖြစ်ပေါ်ခရေ 2023 ခုနှစ် နိုဝင်ဘာလကစလို့ တောင်ကုတ်အပါအဝင် ငါးဖမ်းလုပ်ငန်းနဲ့ အဓိက အသက်မွေးဝမ်းကျောင်းပြု လုပ်ကိုင်စားသောက်နေကြရရေ ဒေသခံတွေကို ပင်လယ်ပြင် ငါးဖမ်းထွက်ခွင့် တင်းတင်းကြပ်ကြပ် ပိတ်ပင်ထားခစွာ ဖြစ်ပါရေ။ ယင်းကြောင့် ဒေသခံတိ လုပ်သားတိထဲက အများစုမှာ မိသားစုစားဝတ်နေရေး အခက်အခဲမျိုးစုံနဲ့ ကြုံတွေ့ခရပြီးကေ လက်ရှိမှာမှ ယင်းဒေသခံတိထဲက လွတ်မြောက်နယ်မြေက ဒေသခံတချို့မှာ ငါးဖမ်းလုပ်ငန်း ပြန်လို့ လုပ်ကိုင်နေပနာ မိသားစုစားဝတ်နေရေး ပြန်လို့ အဆင်ပြေလာခစွာ ဖြစ်ပါရေ။ အာရက္ခဒေသက ဒေသခံအများစုမှာ စိုက်ပျိုးရေးလုပ်ငန်းပြီးကေ ရေလုပ်ငန်းနဲ့ အဓိက အသက်မွေးဝမ်းကျောင်းပြု လုပ်ကိုင်စားသောက်နေကြစွာလည်း ဖြစ်ပါရေ။ ဆက်လက်ပြီးကေ စစ်ကြောင်းကို မြင်မိလို့ တောင်ကုတ်ဒေသခံတစ်ယောက် ပြင်းထန်ဒဏ်ရာ ရခရေ သတင်းပါ။ တောင်ကုတ်မြို့နယ်မှာ မတ်လ 21 ရက်နေ့က အကြမ်းဖက်ဖက်စစ် စစ်ကောင်စီတပ် ထောက်ထားခရေ စစ်ကြောင်းတစ်လုံးကို တက်နင်းမိလို့ ပေါက်ကွဲမှု ဖြစ်ပနာ ဒေသခံအမျိုးသားတစ်ယောက် ပြင်းပြင်းထန်ထန် ဒဏ်ရာရလာရေလို့ ဒေသခံတွေက ပြောပါရေ။ ဒဏ်ရာရလာရေ လူစား တောင်ကုတ်မြို့နယ် ရန်ခိုရွာက ဦးကျော်မြင့် 83 နှစ် ဖြစ်ပါရေ။ ဦးကျော်မြင့်စွာ မတ်လ 21 ရက်နေ့ ညစာ 5 နာရီလောက်မှာ ရွာဟိန်း စာသင်ကျောင်းလမ်း ဆီဆိုင်လမ်းကြားမှာ လာနေရှင် အရင်က အကြမ်းဖက်ဖက်စစ် စစ်ကောင်စီတပ် ထောက်ထားခရေ စစ်ကြောင်းတစ်လုံးကို တက်နင်းမိခရေလို့ ဒေသခံတစ်ယောက်က Arakan Princess Media သို့ ပြောပါရေ။ ယင်းပေါက်ကွဲမှုကြောင့် ဦးကျော်မြင့်၏ ညာဘက်ခြေထောက်နဲ့ ညာဘက်ဆီကူမှာ ဒဏ်ရာ ပြင်းပြင်းထန်ထန် ရလာပနာ လက်ရှိမှာ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ ကုန်ခါရေ မတ်လ 17 ရက်နေ့ကလည်း အရင်က အကြမ်းဖက်ဖက်ဆစ် စစ်ကောင်စီတပ် ထုတ်ထားခရေ ဆိပ်ကံမိတ် ပေါက်ကွဲမှုကြောင့် တောင်ကုတ်မြို့ ကန်ပယ်ရပ်ကွက်က အမျိုးသမီးတစ်ယောက် ဒဏ်ရာရခသင့်စွာ ဖြစ်ပါသည်။ အာရက္ခ ပြည်သူ့တော်လှန်ရေးအစိုးရ အနေနဲ့လည်း အာရက္ခဒေသတွင်း မိတ်နှင့် ဆိပ်ကံလက်နက် အန္တရာယ် ပညာပေး ဟောပြောပွဲတိ မိတ်အန္တရာယ်ဆိုင်ရာ သတိပေးဆိုင်းဘုတ်တိ မိတ်အန္တရာယ်ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိအပြင် မိတ်ရှင်းလင်းရေး လုပ်ငန်းတိကို အောင်တဲ့အားတဲ့ လုပ်ဆောင်လျက် ဟိနေပါသည်။ ဟုတ်ပါရေ ကိုထန်းစော။ ပထမဦးဆုံး တစ်ပုဒ်အနေနဲ့ KNU ကရင်အမျိုးသားအစည်းအရုံး ကော့သူလေးအုပ်ချုပ်နယ်မြေ ဒူသထူခရိုင် ကျိုက်ထိုမြို့နယ် ခရီးရွာ ဘုန်းကြီးကျောင်းကို အကြမ်းဖက်ဖက်ဆစ် စစ်ကောင်စီတပ်က လက်နက်ကြီး ပစ်ခတ်လို့ ပန်းဆက်တစ်ပါး ပျံလွန်တော်မူလပြီးကေ နှစ်ပါး ဒဏ်ရာရခရေလို့ KNU ဗဟိုက မတ်လ 23 ရက်နေ့မှာ သတင်းထုတ်ပြန်လိုက်ပါရေ။ မတ်လ 21 ရက်နေ့ မိုးထုပ် 9 နာရီခွဲလောက်က ဝေါမြို့နယ် လယ်ပယ်ရွာမှာ အခြေချတပ်စွဲထားရေ အကြမ်းဖက်ဖက်ဆစ် စစ်ကောင်စီတပ်က ကျိုက်ထိုမြို့နယ် ခရီးရွာအုပ်စု ခရီးရွာ မြောက်ပိုင်းဟိ ဘုန်းကြီးကျောင်းကို လက်နက်ကြီးတစ်လုံး ပစ်ခတ်တိုက်ခိုက်ခစွာ ဖြစ်တယ်လို့ ထုတ်ပြန်ချက်မှာ ဖော်ပြထားပါရေ။ အဆိုပါ လက်နက်ကြီးရေ ဘုန်းကြီးကျောင်း အမိုးထဲမှာ ကျရောက်ပေါက်ကွဲခလို့ ပန်းဆက်တစ်ပါး ပျံလွန်တော်မူခပနာ နှစ်ပါး ဒဏ်ရာရခပြီးကေ ဘုန်းကြီးကျောင်းလည်း ထိခိုက်ပျက်စီးခရေလို့ သိရပါရေ။ ကုန်ခါရေ မတ်လ 17 ရက်နေ့ကလည်း အကြမ်းဖက်ဖက်ဆစ် စစ်ကောင်စီတပ်က 120 မမ နှစ်လုံး ပစ်ခတ်ခရာ ဖိုတစွေးရွာနှင့် ချောင်းဝရွာထဲသို့ ကျရောက်ပေါက်ကွဲခပြီးကေ အရပ်သားနှစ်ယောက် ထိခိုက်ဒဏ်ရာရခပနာ နေအိမ်သုံးလုံး ထိခိုက်ပျက်စီးခပါသင့်ရေ။ ယင်းအပြင် အကြမ်းဖက်ဖက်ဆစ် စစ်ကောင်စီတပ်က လေကြောင်း၊ လက်နက်ကြီးတိနှင့် သာသနာနယ်မြေထဲသို့ ဧကုပိုင် တိုက်ခိုက်မှုရေ အလွန်စက်ဆုပ်ဖွယ်ရာ လုပ်ရပ်တိကို ကျူးလွန်လျက် ဟိကြောင်းလေ့ KNU က ထုတ်ပြန်ထားစွာ ဖြစ်ပါရေ။ ဆက်လက်ပြီးကေ ဂါဇာကို အစ္စရေး လေကြောင်းတိုက်ခိုက်မှု ထပ်လုပ်လို့ ဟာမတ်စ်အဖွဲ့၏ နိုင်ငံရေးခေါင်းဆောင်တစ်ယောက် အပါအဝင် ပါလက်စတိုင်း အယောက် 30 သေဆုံးလရေလို့ ဟာမတ်စ် တာဝန်ဟိလူတိ၏ ပြောကြားချက်ကို ကိုးကားပနာ ဒီကနေ့ထုတ် ကမ္ဘာ့သတင်းစာတိက အတည်ပြုခပါရေ။ ယင်းနေ့ ဖြစ်ပွားခရေ အစ္စရေး၏ 6 ရက်မြောက် ဂါဇာ လေကြောင်းတိုက်ခိုက်မှုအတွင်း ဟာမတ်စ်အဖွဲ့၏ နိုင်ငံရေးခေါင်းဆောင် ဆာလာ အေ ဘက်ဒဝီနှင့် သူ့အိမ်ရှင်မ အပါအဝင် ပါလက်စတိုင်း အယောက် 30 သေဆုံးခရေလို့ ဆိုပါရေ။ ယင်းကိစ္စနှင့် ပတ်သက်လို့ ဟာမတ်စ်အဖွဲ့၏ မီဒီယာအကြံပေး တဟာနီ နူနူကလည်း သူ့တရားဝင် လူမှုကွန်ရက် ဖေ့စ်ဘုတ်မှာ ဝမ်းနည်းကြောင်း ကြေညာထားပြီးကေ အစ္စရေးဖက်ကတို့ခါ တစ်စုံတစ်ရာ သတင်းထုတ်ပြန်ထားစွာ မရှိသင့်ပါ။ ယင်းပိုင်ပဲ ကုန်ခါရေ အင်္ဂါနေ့ကလည်း ဂါဇာကို ပြုလုပ်ခရေ အစ္စရေး၏ လေကြောင်းတိုက်ခိုက်မှုတစ်ခုအတွင်း ဟာမတ်စ် ဒီဖက်တို အစိုးရခေါင်းဆောင် ဆယ်ဆာနှင့် ပြည်တွင်းလုံခြုံရေးအကြီးအကဲ မာမက်စ် အဘူဒိုယို သေဆုံးခရေလို့ သိရှိရပါရေ။ ပါလက်စတိုင်း ကျန်းမာရေးဌာန အရာရှိတိ၏ ပြောကြားချက်အရ အစ္စရေး၏ 6 ရက်တာ လေကြောင်းတိုက်ခိုက်မှုအတွင်း အနည်းဆုံး ပါလက်စတိုင်းပြည်သူ 400 ထက်မနည်း သေဆုံးခပြီးကေ သေဆုံးခရလူများကစွာ အရှေ့သူငယ်တိနှင့် မမရှေတိလို့ ဆိုပါရေ။ ဟုတ်ပါရေ။ ဒေခုတစ်ခါမှာတို့ခါ တောင်ကိုရီးယားနိုင်ငံ အရှေ့တောင်ပိုင်းဒေသမှာ တောမီးလောင်မှုကြောင့် အနည်းဆုံး လူလေးယောက် သေဆုံးခပြီးကေ လူပေါင်း 1500 ကျော် ဘေးလွတ်ရာသို့ ရွေ့ပြောင်းထားရရေလို့ သဘာဝဘေး အာဏာပိုင်တိက မတ်လ 22 ရက်နေ့မှာ အတည်ပြု ပြောကြားထားပါရေ။ အဆိုပါ တောမီးလောင်မှုစွာ မတ်လ 21 ရက်နေ့ နေ့ခင်းပိုင်းလောက်မှာ နိုင်ငံ၏ တောင်ပိုင်း ဆန်ချိုခရိုင်ကနေ စတင်လောင်ကျွမ်းခစွာ ဖြစ်ပြီးကေ တောမီးလောင်မှုအတွင်း မီးသတ်သမား သုံးယောက်နှင့် ပြည်သူ့ဝန်ထမ်းတစ်ယောက် သေဆုံးခရေလို့ ဆိုပါရေ။ လက်ရှိမှာ တောင်ကိုရီးယား ပြည်ထဲရေးဝန်ကြီးဌာနက ရဟတ်ယာဉ် အစီး 20 နှင့်အတူ မီးသတ်သမား 304 ယောက် စေလွှတ်ထားစွာလေ့ ဖြစ်ပါရေ။ တောမီးငြိမ်းသတ်မှုတိ ဆက်တိုက် ပြုလုပ်လျက် ဟိနေကေလေ့ တောမီးစွာ လေတိုက်နှုန်း မြင့်မားမှုနှင့်တတူ အရှိန်အဟုန်နှင့် ကူးစက်လောင်ကျွမ်းနေစွာကြောင့် အာဏာပိုင်တိက အရှေ့တောင်ပိုင်းဟိ ပြည်နယ် 12 ခုကို အရေးပေါ်အခြေအနေ ကြေညာထားရေလို့ သိရှိရပါရေ။ ဟုတ်ပါတယ် မမရိုင်လီဘရီ။ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ယူရို 2024 အပြီးမှာ အနားယူဖို့ စိတ်ကူးခရေလို့ လူကာကူ ပြောဆိုလိုက်တဲ့ သတင်းပါ။ ဘယ်ဂျီယံ လက်ရွေးစင်အသင်း၏ တိုက်စစ်မှူး လူကာကူက သူစွာ ပြီးခရေ ယူရို 2024 ပြိုင်ပွဲအပြီးမှာ လက်ရွေးစင်ကစားသမားဘဝကနေ အနားယူဖို့ စိတ်ကူးခရေလို့ မတ်လ 22 ရက်နေ့က ဝန်ခံပြောဆိုလိုက်ပါရေ။ ကျွန်တော် ပြင်သစ်အသင်းကို ရှုံးနိမ့်ခရေ ပွဲအပြီးမှာ နေ့ကံကစားသမားဘဝကနေ အနားယူဖို့ စိတ်ကူးခပါရေ။ ပရိသတ်တိအတွက် မျှော်လင့်ချက်ရှေ့တောင် မပြီးနိုင်ခလို့ ကကောက် စိတ်ပျက်မိခပါရေ။ ယကလည်း နေ့ကံကို ချစ်လို့ လက်ရွေးစင်ကစားသမားဘဝကို မစွန့်လွှတ်ခစွာပါလို့ လူကာကူက ပြောဆိုထားစွာပါ။ လူကာကူ၏ ဘယ်ဂျီယံအသင်းစွာ ပြီးခရေ နှစ်စကေက နေ့ကံအတွက် ဟီရိုမျိုးဆက်ဆိုပနာ သတ်မှတ်ခံခရကေလေ့ ပြိုင်ပွဲအသီးသီးမှာ ရလဒ်တိ ကျဆင်းပနာ ဆူးဖလားတလုံးလည်း မဆွတ်ခူးဖူးသီးစွာ ဖြစ်ပါရေ။ အသက် 31 နှစ်အရွယ် ချယ်ဆီးနဲ့ မန်ယူတိုက်စစ်မှူးဟောင်း လူကာကူစွာ ဘယ်လ်ဂျီယံ လက်ရွေးစင်အသင်းအတွက် 2016 ခုနှစ်ကပင် ပွဲထွက်ကစားခပြီးကေ အသင်းအတွက် ပြိုင်ပွဲစဉ် 121 ပွဲမှာ 86 ဂိုးတိ သွင်းယူထားပါရေ။ ဘယ်လ်ဂျီယံအမျိုးသား ဘောလုံးအသင်းကို လွန်ခဲ့တဲ့ 1904 ခုနှစ်က အမျိုးသားဘောလုံးပြိုင်ပွဲတိမှာ ဘယ်လ်ဂျီယံနိုင်ငံအတွက် ကိုယ်စားပြု ပါဝင်ယှဉ်ပြိုင်ခစွာ ဖြစ်ပနာ် ဆူးဖလားတလုံးလည်း မရဖူးသီးကလည်း ဖီဖာ အဆင့်သတ်မှတ်ချက် အဆင့် 8 နေရာမှာ ရောက်တယ်လို့ ဟိနေပါရေ။ ဟုတ်ပါရေ ကိုထန်းဇော်။ အင်္ဂလန် ကွင်းလယ်ကစားသမား ဂျူဒီဘယ်လင်ဂမ် အနေနဲ့ အသင်းအတွက် သက်ရောက်မှု ပိုဟိစေဖို့အတွက် စိတ်ပိုင်းဆိုင်ရာ စကေးလောက် လိုက်နာဖို့ လိုရေလို့ နည်းပြ တူရှယ်က မတ်လ 23 ရက်နေ့မှာ ပြောဆိုခပါရေ။ ဘယ်လင်ဂမ်စွာ ကွင်းထဲ ရောက်ကေ အရာအားလုံးကို ရမ်းပနာ ကစားဖို့ အသင့် ဟိရေ ကစားသမား တယောက်ပါ။ ယကေလည်း အသင်း အဖွဲ့လိုက် ပိုမို သက်ရောက်မှု ဟိစေဖို့ စိတ်ပိုင်းဆိုင်ရာ စကေးလောက် လိုက်နာဖို့ လိုအပ်ပါရေ။ သူက အင်္ဂလန် လက်ရွေးစင်အသင်း အတွက် အကောင်းဆုံး ကစားသမား တယောက်လည်း ဖြစ်ပါရေလို့ တူရှယ်က ဆိုပါရေ။ အသက် 21 နှစ်အရွယ် ကွင်းလယ် တိုက်စစ် ကစားသမား ဘယ်လင်ဂမ်စွာ ပြီးခဲ့ရေ သောကြာနေ့က အယ်ဘေးနီးယားကို 2 ဂိုးပြတ်နဲ့ အနိုင်ရခရေပွဲမှာ ဂိုးဖန်တီးမှု တဂိုး ပြုလုပ်ခကြောင်း သိရပါရေ။ ဒေရာသီ စပိန် လာလီဂါ ရီးယဲလ် အသင်း အတွက် 11 ဂိုး သွင်းယူထားပနာ် အင်္ဂလန် အသင်း အတွက် 41 ပွဲ ကစားထားစဉ်မှာ တခါ 6 ဂိုး သွင်းယူပေးထားစွာ ဖြစ်ပါရေ။ ဟုတ်ပါရေ။ မမရိုက်လီဘရီ။ နောက်ဆုံးတပုဒ် အနေနဲ့ တောင်သားဒဏ်ရာနဲ့ နယူးကာဆယ်သို့ တိုက်စစ်မှူး ဂေါ်ဒွန် ပြန်ရောက်လာရေ သတင်းပါ။ အင်္ဂလန် လက်ရွေးစင်အသင်း နဲ့အတူ ကမ္ဘာ့ဖလား ခြေစစ်ပွဲ လာရောက်ကစားခရေ တိုက်စစ် ကစားသမား အန်တိုနီ ဂေါ်ဒွန်စွာ တောင်သားဒဏ်ရာ ရိုက်ခပနာ် နယူးကာဆယ်အသင်းသို့ ပြန်လည် ရောက်ရှိလာရေလို့ သိရပါရေ။ ပရီးမီးယားလိဂ်ကလပ် နယူးကာဆယ်အသင်း တောင်ပံ တိုက်စစ် ကစားသမား ဂေါ်ဒွန်စွာ ပြီးခဲ့ရေ သောကြာနေ့က ဝင်ဘလေကွင်းမှာ အယ်ဘေးနီးယားကို 2 ဂိုးပြတ်နဲ့ အနိုင်ရခရေပွဲမှာ တောင်သားဒဏ်ရာ ရိုက်ခစွာပါ။ ဂေါ်ဒွန် ဒဏ်ရာနဲ့ ပတ်သက်လို့ အင်္ဂလန် နည်းပြ တူရှယ်က တခါ သူ ၏ ဒဏ်ရာက စိုးရိမ်စရာ အခြေအနေမှာ ဟိရေလို့ ပြောဆိုထားပါရေ။ အသက် 24 နှစ်အရွယ် ဂေါ်ဒွန် အနေနဲ့ အင်္ဂလန် လက်ရွေးစင်အသင်း အတွက် 10 ပွဲ ပါဝင်ကစားထားစဉ်မှာ 1 ဂိုး သွင်းယူထားပနာ် နယူးကာဆယ်အသင်း မှာ တခါ ဒေရာသီ 9 ဂိုး သွင်းပြီးကေ 6 ဂိုး ဖန်တီးပေးထားပါရေ။ ဟုတ်ပါရေ။ ဒေကနေ့အတွက် သတင်းအစီအစဉ် တိက တခါ ဒီလောက်ပါပဲ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို မုန်ထားဘက် 8 နာရီနဲ့ ညစာဘက် 8 နာရီရို့မှာ Facebook Page အပြင် Telegram Channel နဲ့ YouTube မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိ အတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူ ပြည်သားပေါင်း PPR တိက ကောင်းဝီကပ်ပြီးကေ စိတ်ချမ်းသာကြောင်း ကိုယ် ကျန်းမာ ကြောင်း တိနဲ့ ပြည့်စုံနေကြပနာ် သာယာ လှပရေ အာရက္ခ အဖ နိုင်ငံတဝီကို အရောက်ဆုံး ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်း မေတ္တာ ပို့သပါရေ။ စောင့်မျှော် အားပေး နားထောင်ပေးကြတဲ့အတွက်လည်း ကျေးဇူးများကြီး တင်ပါတယ်။